ບາຍດີຕອນຄ່ຳໆ ພີ່ນ້ອງ ສະບາຍດີ FC ທາງແຟງເໝິດສູ່ຜູ້ສູ່ຄົນ ຊິວ່າເປັນຝັ່ງໄທຝັ່ງລາວຕ່າງປະເທດເນາະ. ພົບພໍ້ກັນຄືເກົ່າພີ່ນ້ອງ ຊ່ອງບ່າວໄທພີ່ນ້ອງເອີຍ. ຕອນນີ້ກໍໃກ້ຊິ 6 ໂມງແລ້ວພີ່ນ້ອງ ເມື່ອຍເດ້ ແດດພີ່ນ້ອງ ແດດມັນກໍເຢັນຈັກໜ້ອຍ ອາກາດຮ້ອນພີ່ນ້ອງ ປວດ ຮ້ອນ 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 ເມື່ອຍພີ່ນ້ອງ ຄິດນຳເລື່ອງເງິນເລື່ອງຄຳພີ່ນ້ອງເອີຍ ຕື່ນມາຄ່ຳມາ ໃຜມີງານກໍບອກເລີຍເດີພີ່ນ້ອງເດີ FC ໃຜມີງານດີໆກໍແນະນຳແດ່ ດຽວກໍໄປເຮັດງານແລ້ວພີ່ນ້ອງ ຫາເງິນຫາຄຳກ່ອນ ຢູ່ກະພາລະຫຼາຍພີ່ນ້ອງ ຊື້ກິນເນາະ ແຕ່ລະມື້ ແຕ່ລະມື້ ຊື້ໃຫ້ລູກຊາຍນຳ ແລ້ວກໍຫຼານຊາຍນຳ ນົມປະຕະ ຊື້ນຳຫຼານຊາຍເປັນເດືອນໜຶ່ງຕໍ່ສອງຖົງບໍ່ໄດ້ພີ່ນ້ອງ ສອງແກັດ ເດືອນໜຶ່ງຕໍ່ສອງເທື່ອຊື້ພີ່ນ້ອງ ເທື່ອລະ 1,600 ສອງເທື່ອກໍ 3,200 ຫາເອົາເງິນມາແຕ່ໃສເນາະພີ່ນ້ອງ ບໍ່ໄດ້ຫາ ຕາຍ ຕາຍ ຂະໜາດນີ້ພີ່ນ້ອງເອີຍ. ຖ້າມີງານດີໆກໍແນະນຳເດີພີ່ນ້ອງ ງານພວກກໍ່ສ້າງເຮົາເຮັດບໍ່ໄດ້ດອກພີ່ນ້ອງ ຢາກເຮັດ ແຕ່ວ່າຮ່າງກາຍເຮົາກໍຍັງເຈັບຢູ່ພີ່ນ້ອງເອີຍ ເຈັບເສັ້ນພີ່ນ້ອງ ໄປກວດເບິ່ງເຈັບເສັ້ນ ແລ້ວກໍກຳລັງອັກເສບ ແຕ່ວ່າກໍໄປຄືເກົ່າ ງານເບົາໆນະໄປໄດ້ພີ່ນ້ອງ ໜັກແຮງກໍແບກຫາມກໍບໍ່ໄດ້ດອກພີ່ນ້ອງ. ບັນຍາກາດດີເດ້ພີ່ນ້ອງ ຍາມຄ່ຳເດ້ ໃຫ້ເບິ່ງ ໂອ້ ຫຼານຊາຍຢູ່ພຸ້ນແຫຼະ ໂອ້ ມິມຢູ່ພຸ້ນແຫຼະ ຢູ່ກັບແມ່ໃຫຍ່ເພິ່ນ ເດັດ ບັນຍາກາດຍາມຄ່ຳໆ ພີ່ນ້ອງ ກ້ອງກໍມົວຂະໜາດ ຈົນບໍ່ເຫັນອີ່ຫຍັງເລີຍ ຕາເວັນກໍຕົກແລ້ວນະພີ່ນ້ອງ ໃກ້ຊິຕົກແລ້ວລະ ຕາເວັນກໍ 6 ໂມງແລ້ວ ຕື່ນມາຄ່ຳ ຄ່ຳມາກໍບໍ່ມີຫຍັງເຮັດດອກພີ່ນ້ອງເອີຍ ນັ່ງຢູ່ຊື່ໆແລ້ວເນາະ ບ້ານເຮົານີ້ແຫຼະ ບໍ່ໄປຫາເງິນກໍບໍ່ໄດ້ເງິນດອກພີ່ນ້ອງ. ຄັນບໍ່ໄປເຮັດງານກໍບໍ່ໄດ້ເງິນ ບໍ່ມີລາຍຮັບ ມີແຕ່ລາຍຈ່າຍແຕ່ລະມື້. ຫຼານຊາຍກໍນັບມື້ນັບຂະຫຍາຍລະປາກ ບໍ່ໄດ້ຫຍິບງ່າຍດອກພີ່ນ້ອງເອີຍ ເງິນກໍບໍ່ມີ ພຸ້ນລະ 2-3 ປີບໍ່ໄດ້ຫຍິບເນາະ. ຄືເຮົາຖ່າຍເບິ່ງນະພີ່ນ້ອງ ປາກກວ້າງກໍກວ້າງເຂົ້າແລ້ວ ຂະຫຍາຍເຂົ້າເລື້ອຍໆເນາະ ເພິ່ນເລີ່ມໂຕແລ້ວເນາະ ຕອນນີ້ເພິ່ນກໍກຳລັງຄວ່ຳໄດ້ແລ້ວພີ່ນ້ອງ ມີແຕ່ຢາກຄານໄປຢ່າງດຽວ ຫຼານຊາຍກໍຢາກຄານໄປເອງແລ້ວພີ່ນ້ອງ ຢາກນັ່ງພຸ້ນແຫຼະເນາະ. ໂອ້ ລູກຊາຍຂີ່ລົດຖີບມາຫາພໍ່ ມາພີ້ຫຳ ພີ້ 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 ໄວໆ ເກັ່ງແທ້ ຜູ້ ປອດ ຜູ້ ແນວໃດເປັນຜູ້ ໂອ້ ຍົກຂາຂຶ້ນໄດ້ເສີຍ ບໍ່ລົ້ມເດ້ ລາວເກັ່ງເດ້ນີ້ກ່ອນນະຜູ້ ລາວເກັ່ງແລ້ວດຽວນີ້ ລາວເກັ່ງໝົດແລ້ວ ຜູ້ ອໍ ເຮັດຫຍັງນັ້ນນະ ຜູ້ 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 ເຮັດແນວໃດອັນນັ້ນນະ ຊິລົ້ມແທ້ໆ ເອົາ ສະບາຍດີກ່ອນລູກ ສະບາຍດີກ່ອນ ເກັ່ງແທ້ ໄປໂລດ ໄປໂລດ. ຄືໄກແທ້ ບ້ານນາຍຸງໃຊ່ເດ້ ບ້ານ ກໍແມ່ນແລ້ວ ບ້ານນາຍຸງເນາະ ຍຸງຫຼາຍເນາະ ປ່າເນາະ. ຮອດ ເຕັ້ນແທ້ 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 ໂອ້ຍ ຢາກໃຫ້ອຸ້ມເພິ່ນຈຶ່ງ ບໍ່ອຸ້ມກໍຢາກໃຫ້ນະ ໃຫຍ່ແລ້ວຍັງຊິຢາກໃຫ້ອຸ້ມຢູ່ ບ້າເນາະ ນ້ອງເນາະ. ອຸ້ມນ້ອງກໍພໍແລ້ວລູກ ບໍ່ຕ້ອງອຸ້ມນະ ອຸ້ມບໍ່ໄດ້ລູກ ຫຳ ຫຼິ້ນຂີ່ລົດຖີບເດີ ຄັນນັ້ນມາຂີ່ກໍໄດ້ໄປ ຄັນແດງມາຂີ່ໄປ ໄປ ມັນມົວແຮງອີ່ຫຼີນີ້. ຂີ່ໜ້ອຍດຽວ. ອ້າວ ໃຜມາຈູດອີກແລ້ວບໍນີ້? ໃຜມາຈູດໝ່ອງນີ້ເນາະ? ໂອ້ ທາງນັ້ນເຂົາເຈົ້າໄຖຕົກຫວ່ານເຂົ້າພີ່ນ້ອງເອີຍ ໜ້າທົ່ງ ສະນັ້ນທັນພື້ນຢູ່. ຂີ້ຝຸ່ນແຕກໂຄບໂຄບພີ່ນ້ອງ ໂອ້ ຕ້ອງບໍ່ຢາກເວົ້າເລີຍ. ຖະໜົນຢູ່ບ້ານເຮົາພີ່ນ້ອງ ນີ້ແຫຼະ ຖະໜົນດິນແດງ ແມ່ນຖະໜົນດິນດຳ. ໂອ້ຍ ໄປເຮັດງານແລ້ວພີ່ນ້ອງ ບາດນີ້ເງິນບໍ່ມີແລ້ວ. ມີງານດີໆກໍແນະນຳເດີພີ່ນ້ອງ FC ທັງຫຼາຍເນາະ. ສິ້ນເດືອນກໍໄປແລ້ວ ຄັນມີງານນີ້ພີ່ນ້ອງເອີຍ. ຢູ່ກໍບໍ່ມີລາຍໄດ້ ມີແຕ່ລາຍຈ່າຍເນາະພີ່ນ້ອງ. ພາລະເພິ່ນຫຼາຍເດ້ບາດນີ້ພີ່ນ້ອງເອີຍ ຊື້ນົມຊື້ເພີດໃຫ້ຫຼານ ຄືວ່າລະພໍ່ເພິ່ນກໍບໍ່ໄດ້ດອກພີ່ນ້ອງເອີຍ ບໍ່ໄດ້ເລື່ອງ ບໍ່ໄດ້ເລື່ອງ ຫາເງິນກໍບໍ່ໄດ້ສົ່ງລູກເລີຍ. ຂະໜາດມາແທ້ໆ ແມ່ເພິ່ນມາກໍຍັງຢືມເງິນເຮົາ ພໍ່ແມ່ໄດ້ອອກໃຫ້ກ່ອນເນາະພີ່ນ້ອງ 2-3 ພັນ ເອົານຳພໍ່ນຳແມ່ໂອນໄປໃຫ້ ມາເພິ່ນຍັງ ນົມຊື້ກໍຍັງເອົາພໍ່ແມ່ຄືເກົ່າ. ເວົ້າມາລະກຸ້ມໃຈເນາະພີ່ນ້ອງເນາະ. ແຕ່ລູກ ແຕ່ນ້ອງນິກອນຍັງພໍແຮງແລ້ວ ບາດນີ້ບັດນ້ອງນາວິນນີ້ ໂອ້ຍ ໜັກເຂົ້າມາອີກສອງເທົ່າ. ນ້ອງນິກອນກິນມື້ໜຶ່ງກໍແມ່ນໄດ້ໜ້ອຍ. ລາວມັກເລາະແນວນີ້ອີກ. ຄົນມັກເລາະ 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 ໝານ້ອຍນີ້ຄົນມັກເລາະ. ໂອ້ ແຟ້ເວະ ໂອ້ຍ ບ່າວກຸງເທບ ມາບ້ານນອກບໍ່ເຄີຍເຫັນແນວນີ້. ໂອ້ຍ ເຫງົານອນ ໂອ້ຍ ນອນຢູ່ເບິດມື້ກະຍັງບໍ່ອີ່ມຢູ່ນອນ ບໍ່ ບ່າວກຸງເທບ ບໍ່ ຮະ ຄືຍັງບໍ່ຊື່ນອນຢູ່ບໍ່? ໂອ້ ແຟ້ເວະ ຢາກນອນບໍ່? ນອນບາດດຽວບໍ່? ນອນບາດດຽວໂລດ. ກິນເຂົ້າກໍຍັງເດີ ມື້ແລງອຶດແນວກິນແນວຢາກເດ້. ເອົາໃບມະຂາມບໍ່ໄປຜັດກິນ? ໂອ້ ບໍ່ມີແນວກິນເດ້ພີ່ນ້ອງເອີຍ ຈະເອົາໃບມະຂາມໄປຜັດກິນ. ໃບມະຂາມບໍ່ໄປຜັດໃຫ້ອີວິນກິນນີ້ຮະ ບໍ່ວິນ? ບໍ່ກິນເນາະ ແຫ້ງແລ້ງມັນຊິມີແນວກິນ ແຫ້ງແລ້ງ. ເຫັດຮ້ອນແຕ່ບໍ່ເຕີດ. ໂອ້ ແຫ້ງແລ້ວເດ້ພີ່ນ້ອງ. ເຫັດມາຮ້ອນແຕ່ບໍ່ເຕີດນີ້ ມັນຈະເກັບເຫັດມາແຕ່ງກິນເດ້. ຢູ່ຊື່ໆເດ້ນະ ຢູ່ຊື່ໆເດ້ນະ. ໂອ້ ປາດ ໄກ່ກໍເຕັມຖົງພີ່ນ້ອງ. ໄກ່ ໄກ່ມີຢູ່ບໍ່? ໂອ້ ໄກ່ ໂຊ ໂຊ ໄກ່ກໍເຕັມຖົງແລ້ວ ມັນກິນເຂົ້າຫວ່ານ ບໍ່ເຫຼືອດອກ ເສືອໃຫຍ່ ເສືອມັນອອກນະ ໝົດ. ໄລ່ໄດ້ຫຳ ໄລ່ໄດ້ ໄລ່ເດີ ໄລ່ເດີ ປິດໜ້ອຍເອີຍ ລຽມມາດູ ມາ ມາໜ້ອຍ ມາ ພໍ່ໃຫຍ່ ພໍ່ໃຫຍ່ວິນ ພໍ່ໃຫຍ່ວິນ ວິນເອີຍ ວິນນ້ອຍ. ເຫັນເຂົາຫຼິ້ນພຸ້ນ ເຫັນອ້າຍຫຼິ້ນພຸ້ນ. ອ້າຍຈັກຫຼິ້ນຫຍັງ ຕຳບັກຫຸ່ງ ຕຳບັກຫຸ່ງຂາຍເຮີ້ຍ. ເອົາແຊບໆເດີ. ໂອ້ ໃຫ້ຄວາງລຸງໄລ່ເດ້ ຕົວຂຽວນີ້ ເປັນຂອງຫຼິ້ນບໍ່? ຫຶ ຄາດເອົາໄດ້ບໍ່ແມ່ນະ? ບໍ່ ຫຶ ໄດ້ແລ້ວກໍຕຳໂລດ ຈຶ່ງ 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 ຕຳແລ້ວແຫຼະ ຢູ່ນຳແມ່ ຕຳໂລດ ຕຳໂລດ ໝາກຫຸ່ງນະ. ເອົາໃສ່ອີກສອງກ່ອນ ມັນຊິທານເອົາລູກນະແມ່ນະເຮີ້ຍ ຢູ່ນຳໃນນະເຮີ້ຍ. ສໍ້ແລ້ວເດ້ ສໍ້ແລ້ວ ຢາກໄປເດ້ບັດ. ບໍ່ ບໍ່ຢາກນອນ. ຮະ? ບໍ່ນອນ ບໍ່ຢາກນອນແນວນີ້ ຢາກນັ່ງແນວນີ້. ເອີ ນັ້ນແຫຼະ ນັ່ງຕົງໆ ນີ້ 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 ນີ້. ສໍ້ກໍຍັງ ເຮີ້ຍ ນັ່ງເອງໄດ້ລະບໍ່? ກໍນັ່ງເອງໄດ້ກໍນັ່ງໂລດແຖວເດີນນັ້ນ. ຄ້ານໄປແລ້ວ ຖິ້ມແລ້ວຂີ້ເຫຍື້ອນີ້. ໂອ້ ຄາຄໍ ຄົນບໍ່ ໄດ້ຫຍັງກໍຍັດໃສ່ປາກ ໄດ້ຫຍັງກໍຍັດໃສ່ປາກ ຄາຄໍ. ປາກໃຫຍ່ໆນະ. ລວມຮອດໜ້ານີ້ພຸ້ນ ບໍ່ ໜ້ານ້ອຍໆນະ ວ່າ ຊິສັ່ງຫຍັງ? ນີ້ຄືວ່າເພິ່ນໜ້າເຮົາເມືອງພຸ້ນ. ສັ່ງຫຍັງ? ສັ່ງຕຳບັກຫຸ່ງແຊບໆ. ເອົາໄປ ໜ້າຄືບາດ ເອົາເຜັດໆ ແຊບໆ ໜ້າໂຕຄືບາດກ່ອນ. ເອົາເຜັດໆ ແບບເອົາເສັ້ນໄຂ່ຈຽວຫຼືເສັ້ນ ຖືໄວ້ ໄປຖືໄວ້ກ່ອນ. ເອົາໄປຖືອີກ ໄປຖືອີກ. ໂອ້ຍ ອັນນັ້ນເດີ ນັ້ນນະ. ຈັກໄປຖືຫຍັງ? ໄປຖືເດີ ເຮັດກິນເດີເວີຍ. ຮະ? ໃສ່ຜົງຊູລົດກໍ ນີ້ຜົງຊູລົດ. ທ່ານເອົາບໍ່? ຕາມຫາ ບໍ່ເອົາຕົວໃດ? ເອົາເສັ້ນຫຍັງ? ເສັ້ນຫຍັງກໍເອົາ. ເອົາເສັ້ນຕົວໃດ? ບອກມາ. ເສັ້ນເຝີ ເສັ້ນເຝີ. ເສັ້ນເຝີ ອີແມ່ ອີແມ່.